ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ገበይ ሰኔት ንሕሬ፣ መፋህመት ወዕሬ። ረበ ለሀበዩ፣ ማና ጠቅሰበዩ። ማውዝ ዲበ ዴና። ይኸው ታገሉኒ፣ ሰምሰር ታይሰኒ። ባዕላ ቀልባሪ፣ ለበራ ኣታሊ። ስያሓት ሓዋላት፣ ከሽከሽ ሊበል ማለት። እብ ዓቀል ንታለ፣ ዕሽት ውሕዋለ። ዕዳይ ወስማያት፣ ኤማት ለውቀት ወሐያት። ሃዊ ወባካቱ፣ ማሕበር ዋትጋማቱ፣ ኣጽሙር ወጀኒቱ፣ ረቢ ደርኤኒቱ። ሻማት ልብ ራሕመቱ፣ ስራይ ግል ኣመቱ። ህጅግ ዋጣዕሚቶ፣ ድጉም ሓካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። አነ ህዝሙ ጋብ ሀለፎ ክነ ተአከረ። ዶል ተጋር ናይ ውዳይስን ሐቆማጥ በስ ክነ ግረ ለሐረግ ርግህቱ። እ? አፈይ ልትከበተኒ ህቱ። ስብሓን አላህ ቃል። ያ፣ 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 ያ። እሊ በስ ያኒ ሽቁል ወሰብ ይኮን። ሽቁል ወሰብ ይኮን። እም? እንኮ። የ። እም? حدار. مرحبا، مرحبا. معليش، معليش. مرحبا كبير. مرحبا. مرحبا. كيف حالك؟ مرحبا بك. مليت أخركم انك. أول نفر بديل الأمر لك بينك. جو اللي بلي بس قبي كليني. موعد بي. أنا شفق اللي يكون بيلو. أبل حد قال زي ما كم حين أسفاقر من أخركم كم عليه. ደሓንቱ ደሓን በስ መትአካር ላቱ ምሽክለት ይኮን ክቢድ። አነ ክማ ሐተ ዶል ወዲ አነ ሐረጋራግ ይግበ ፈረጉ። አበዳን፣ አበዳን። እላ አቲ ያላ። አደብ ኩኒ ማ። ላምዐላ ይርኤካ። እባ ከይ መዋዲቼ፣ ከም ከረምኩኒ። ወበዓል ኢሴመ ከም ሰለወዴኩኒ። መረባት ሐረኮ። አደ በስ ርኤካ። አነ በስ ላምዐላ ለወዴኳ ውዲት። እግላ ፈቃድኮም ገብእ፣ እስክ ዮም በስ ተዓስል ለኩ። ወላሂ ክሜል አወል ይኸልጥ ይሀላ ኩሉ ርእሱ ሰምዐነ ህሌ ከማሚ። ላኪን ለሰኔት ሚ ተመስለካ? ለኦሮት ያዕኒ ምነ ኸላጡ ዶል ሰያሕቱ። አዘ ገለም ወዴከ ያዕኒ ጀማዓትከ ግለ ሰዳይት ገለ ሀበው አቢ፣ አቢ ሀበው፣ ሀበው ሌዳ። ሰኒ ተዓወትኮ። አንተ፣ አወል እለን 60,000 ናክፋተን ጽባጥተን። ማሻአላ፣ ማሻአላ። ወንበልሁመ ብሸራት ዐባይ በማጽ ከሌኮ። ከረ ሓሙድ እድሪስ ወከረ ዐሊ ወድ መሐመድ፣ እግለ መድረሰትና እግል አወላይ ፈስል እክትበት ወደፋቲር ወአቅሉም ወኩሉ እግል መድረሰት ለለትሐዜ ሕነ እግል ንክርዑ ምን ከምቱ ብህላም ሀለው። አይዋ። ወምስሉመ፣ እትለ ሰነት ለሐልፈት ዲብ ጀረናል ምን ለዐል 90 ለህምጸው፣ አላት ምህሮ ወሽናጥ ግን ህቦም ቱ ወቤሎ ህሎ በስ። ማሻአላ ወተባረከላ፣ ማሻአላ ወተባረከላ። ረቢ ለህቦም፣ አሚን። ረቢ ለህቦም ኢንሻአላ፣ ረቢ ለህቦም። አይዋ። አደ በስ ያኒ አሜልካ ተጻዕደ ዮም ላቱ በስ ያኒ በስ፣ ዐወትከና። አይዋ። ነዘምካሆም በጋ። አይዋ። ከደ ስምዓኒ ክሜል። አይዋ። ሕነ አፎ ያኒ ገፋትር ወክትበት እንደ ዛቤነ እሉ ይነዲ። ሰኒ፣ ሰኒ፣ እለ ጎማ ጻዕዳታ። አወል ዐባይ መንገድ ዞም ዳብ አባሚነ ህለው ይኮን። አዘ ለዐፍሾም መካይን እንደ ጻዕነው እግል እንድኡ ሰበት ገበው። ሕናማ እሊ እግሉ ትብል ህሌካ፣ ምስልኩም ለኩም እና አምን ብሎም ይትሐይስ። በስ ተሐይስ። አይዋ። ተሐይስ ይባ፣ ተሐይስ። አይዋ። እለ ህየ በስ ለጦር ትራስካ ሀለ። እለ ምህመት ናይካታ። መርሐባ። ምህመት ናይካታ። አይዋ። አዳም ትወደ መስለከ ክሚል። አይዋ። እለ ለግሩሽ ልበት ማጠ ህሌከ። አይዋ። ምነ እሊ እንደ ነስአከ። አይዋ። እንተ ወሃሽም ገፋትር ወክትበት እንደ ዛቤኩም እሉ ንዶ። አይዋ። ተማነ ህሌከ አይዋ። ማሚ። ወአናመ ሄኒ ገሌ ያዕኒ ጀማዐቼ ለአትፋገረው፣ ወአናመ እግለ ውላድ ሑየ ሰዳይት ገብእ ልእቤሉ ገፋትር ምስል አርሃ እሉ ግለን። አይወ። ሰኒ ሰኒ። ምስል አርሃ ሰኒ ሰኒ። አይወ። ሰኒ ሰኒ። አይወ። በቃ አነ ሸፍግ ለኮ በግስኮ። ኦ ሻይ ሰቲ። ላ፣ ደሓን። ከኸላስ ደሓን ይባ። ከላስ። አይወ፣ ረቢ ልስደየና ይባ። ረቢ ልስደየና። ፊሻይ፣ ኢተ ስጋይ ከማካም ከገሳ ሕተ መረት ሐዘይ ከሌኮ። ደሓን። ለወቀት አመርቲ ሌኮ ናኔ ወቀት ምታንባት መዳርስቶ። ዓድ ገለ ከረት ለጀኒ ገለ ሰጅሎም። ወለ ጄራነ ወላ ሽሂድ ህለው ወሕጉዛት መለስኡን ህለው እግል ኩሎም አላት ናይ መድረሰት ነዛቤኮ እቡ ግል ትከሬቱ። ወከረቢ ሐዳርመ ህየ ገለ መድረሰት ሰዳይት ግንውዴ ልብሎ ህለው ገሌታይ ግሩሽ እግል ሕሰው ምን የቶማ። ከለ ግሩሽ ድእላ ትብልሌካ ኩለ እላ ምን አያተ። ናይ ተስጂል ወናይ አላት ምህሮ ናይ መንሱርን አትረፍክምና ለግሩሽ ሀቢኒ ተኩላ። ግሩሽ ለሃላ በስ ዲ ምህመት ብዕደት ወዴውካ የም ከይሌትኒ። ምህመት አኒ አምራ ክበይ ከቢኒ ተግሩሽ። ስማዕ ኑሪሻይ፣ አነ ተላጀት ከም የለ ቤት አምር። ወለ ተላጀትና ግል አስንያ እንደ ቤልኮ ዶል ጊስኮ እባ፣ ኩል ርእሲ ይሰኔ ብዕደት ዛበይ ምነ ረእስኮ አልፍፎ ወል ኬፍ አቤለውኒ። አዘ ለግሩሽ እላ ተላጀት ግንዛበ እባቱ። ኖስ ለግሩሽ ምስሌ ሌት ይትከፌኒኒ። ምነ ናይላ አንስላሕ ዳለ፣ ምነ እንደ ወሰከ ግል ዛበየት ሐርብ ራሓ ሂበን እግለን። ሳልማ፣ ተላጀት ምህመት ምን ማታ፣ አውለውየት ላኪን ምህሮ ናይ ጀኒትናቱ። እትሊ ወርሕሊ፣ ኩሉ ምህማት እንዳ አዛምና ምኑ ሰልፍ እግለ ጀኒትና ወሐረ እግል ሰደው ለወጅቦም እግል ንስቴቱ። ስማዕኒ ሪሻይ፣ አነ ግሊ አውለውየት ተላጀት ተ። ወአመል አምዕል ጸብሐ ክልሽ ከትሐዘኒ ሌካ አና? አነ ሰዋልፍየ ብዙሕ ሰበቱ፣ እምበል ተላጀት ኩል ርእሲ ይካርጅኒ። ተላጀት ተዓበይ ሙስተቅበል ናይ ጀኒትና። ክብ እንደ ቤት ግሩሽ ሀቢኒ ተብለክሊ። ሪሻይ፣ አነ ማል እንደ ተዓወልኮ ምስሎም ወዕልቡ እንደ ደፍዓኮ ማጽት ሌኮ። ለተላጀት ህየ መረ ግርምታ፣ ክትሕልፈና ለቡኒ። እምበል ጎማቼ። ጎማቼ ወጎማትካ ሐቴ ተቤልኮ ክባ ወዴኮ። ክብደይ ለግሩሽ ሀቢኒ ተብለክሊ። አዛም በጥር ያለ። ለግሩሽ ዳህላት በስ ኩል ርእሲ ሀይበካታ። ምን ተሐዘ ግለ ደረሳካ፣ ምን ድካን ሰለፍ እግሎም። ወሙኑ ሺ ነሳ። ረከብካ ሃማይ ትስማዕ። እንተ ሲ ለግሩሽ አያከን እንዴ? ክብደይ ሀቢኒ ተባብሩ ሌኮ። ምሽ እንተ ሐለፍካኒ ፈትሽ ጸንሐካ፣ ዜማን ወስካ ርከባ። እንተ ሲ እግል ተኽለጥ ኢኒ ተሓዝለከ። ክብደይ ወለ ቤርክ ክብደይ። ክእግር ተኽለጦ ሓቆ ተሓዚ ይህለየኩም። አዑዙ ብላህ ምን ሸይጣን ረጂም ለትበው፣ ብስምላህ ለትበው ሸቀልኩም ፈረሮ። ቁል ወለት ይግበት ክልሲት ደሓን እግል ንትርኤቱ። አነ እምበል ተላጀት ግል እትገሴ፣ ወቱ ግል አጀኒ ጸሩ አላት ምህሮ ግል ዛበ። እለ ላት በስ ድቦ ተድቦ። እንዳ አና ትዕምር የልሕጨር። ዮማ እንዳ ተሕራቅኮ አፈረርኩ ልና ሸቀል። በስ ረቢ ልሳምሐኒ ተለላት። ያኸ ላኪን ኖሱ ለአምር ያሆ ለና እምበል ተላጀት ወላ ይገሴኒ። ሃሽም፣ እንተ ወለ ማሻአላህ ወተባረከላህ፣ ረቢ ዕልም ሀቤካ። ወሕነ ህዬ፣ አምበል ቀልብ ናስሕ ዕልም አለብና። አዜ ከመ እግለ ኢቀዌካ፣ እሊ ሒን ለዲቡ ህሌና፣ ሒን መዳርስ ለልከሰተቱ ቱ። አዜ ለመዳርስ ናይ ዐድና፣ እብ ኩሉ መቃይሰ በስ ግነተረደ ምን። በስ አፍካርኩም ወሕሳብኩም መረ ሰኒ ተዓምክ ቤ። እናመ አቡዬ ግሩሽ አፋግሮ ቤሌነ ወአትፋገርና። ወዛይድ ከማን እንዳ ተሰለዲምነ ግሩሽ ሀቦ እግልዬ ቤሌነ። ላኪን በስ እለ ዐም ያሲን ምጋብ አለ ከንዶ እት ፉጉር ይመስለኒ። አበው ሃሽም፣ እንታይ አመርካ? ዐምከ ያሲን ጥፉሽ መን ይሀለ እንተ አዚ ርቡ ለገርም እቱ። ወቶ በይኮን ይኮን ርኤካ። ለገበቱመ እግል አጅረ ለሐዛ ለቤለው። አይዋ። አዘቱ ሱፉር ሀለ ይኮን። ላኪን እብ ኦሮት መለዩ አዱም ለልቡሉ። እቡ ገሌታይ ሰዳዩ ገብእኩም ዘበያ ለክዲምና ሀላ። ከዘ ሕነ ምደው ትብሎ ለይኩም ዐም ክቤል። አወል እዘ ካልዶል አትፋግሮ ላተ ልትቀደር ይመስለና። ዛጋ ሊኮን ሃሽማቲ እግለ መክተበት ናይለ መድረሳትና አክትበት ግንዛቤ ሐዜና። አዜ እንተ ለአንዋዕ ሰበት ተእምሩ ገልተ ተሓሬና ወግትዛበ ምስልና ንሐዘ። ወላሂ ያ ዐም ክቤል፣ በስ እንተ ወአቡዬ ለአፍካርኩም በረ ሰኒ ቱ፣ ላኪን በስ ለአግቡይ ላተ በደ ምንኩም መስለና ዐም ክቤል። ህካ ስምዓኒ፣ ገበየ እምበል ምን በዜት ሚናቱ ክባ ሐብረና እምብለካ ሀሌና። ከለ ክትበት ወለቶንያት እንተ ሰበት ተእምሩ ስዴና ወአትሓሬና እምብለካ ሀሌና፣ ምን ትገብእ ሌና? ከስምዓና ዐም ክቤል። ለሙዲር ናይለ መድረሰት ምን ክምሰል አተሐዝዩ እንደ አተሰልኩም ከማኔ ፋያህምኩም ምስሉ ማሚ። ፋህመት አትሐዝየተና። እሊ ህያብ ቱ፣ ነህበካ ኢልትበህኒ። ሐረ ህርኤካ፣ ሕነ እግለ ሙዲር ናይ መድረሰት መፋጅአት እንዴ ደግሉ ሐዘሌና። አክትበት ወደፋቲር ብግሩሽ ተእዴ ብግንሰሉም ሐዜና። ያ፣ ዐም ክሜል በስ እለ ይትገብእኒ። አወለን ለሙዲር ናይለ መድረሰት እንደ አተሰልነ ዲቡ ግንትፋሀም ምስለ ሀላ ግነ ምን ክምሰል አተሐዝዩ ግነ አምር። ዔብ፣ ዔብ ቱ፣ ዔብ ቱ ሃሽም ወሊ። አዳም ሀበካ ትብሉ፣ ሀበካ ክልአካ ተቤሉ። ሕነ ሀበካ ላቱ ኩል ርእሲ ይምብላ። ከዐም ክሜል፣ አነ የን መጋድዕ ናይለ መድረሰት እንዴ አምር ሳክት ክትበት ይዛቤኒ በስ። ኢትዛቤ ኖስከ ተመር፣ ኢትዛቤ። አነ ከሜለ ወድ ዕሜር መድረሰት አለብዬኒ እንዲኮን ወሱቅ አነ። ሐተ ቃዊ አነ። ሰዴኒ ሐግል ወአናመ ቃዊ አነ በስ። ከዛ ዓም ክሜል ለሓጃት ለጣልባም ለና መጽአ ለጸናሕና። ለጣልቡ ሌከ ኖስከ ስተዩ። ግልከ ልግበእ። ለሸይጣን፣ ዋላ ይኮን ዓም ክሜል። ወላሂ፣ እንታመ ወሰልመ በስ፣ ያኒ፣ ረቢ ኼር ልህዴኩም፣ እንሻላ ሪሻይ። አነ ምሽክለትኩም ሚ ተ? ሕነ ወቢ ሐዳር፣ እግል እለ ወቀት ለእግል መዳርስ ካርያመ ለዐልነ ግሩሽ፣ ተላጀት ግዛቤ እባቱ ቴለኒ። አነ ህዬ እሊ ወቀት እሊ ወቀት መዳርስ ቱ። እግለ ጅኒቼ ለኬን ህለው፣ ወእግል እለ ወለቼ መንሱረ፣ አላት ናይ ምህሮ እግል እዛቤ፣ ወለሰደይት ናይ መድረሰት ለእምብል ዐናመ ህዬኒ ምነ ግትነፈዕ ሐዘ ዐልኮ። ሀተ ላኪን ግሩሽ ከልአተኒ ተ፣ ሐብዐታ። ወላሂ በስ እለ ሰልመ ያኒ ረቢ ዲብ ኼር ልድላላ። ረቢ ዲብ ኼር ልህደያ እንሻላ፣ ሕነ ምን ኒበል። ሰኒ ጻብሓም ሐልቶ። መርሐባ ሰልመ። መርሐባ። አርሕበ ቀደ ጽባሕኩም። እብለ ትገሴ። ሰኒ ጻብሓኩም። ከፋ ጽባሕኩም። አልሐምዱሊላህ። ዮም ህሻክም ስሪሻይ እንደ ተበስኮ ማጸት ክሌኩም። ወሶም ምን ዑርያም ተአምሮ። ዮም ህየ ምን መጸትኩም? ዮም ህሻከ ሕነ ሐበቴን ግሩሽ ካርያም ዐልነ። ተላጀቼ ሰበት ስብር ዐለት ተላጀት እግል እዛቤቱ እቤሎ። ሁቱ ህዬ መዳርስ ሰበት ፈተሐላ፣ አላት ምህሮ ግንዛቤ እባቱ ቤሌኒ ክእብለ ትበአስነ። ሪሻይ በስ ክል ረእሱ ግና ለሐስብ ኢገብአ። ያይ፣ ያይ፣ ክረኪ ዛሪ። ሪሻይ እትለ ምስለ አብ ሕሴን ሀላ። ወእብ ክል ሀድጎል። የቡ እኮ ይረከብኮ። እንሰርላ። እንሰርላ። እደ ጽንሓነ እንደ ተንሴክዎ እግል ምጸኪቱ። አቡየ ሐዳር፣ አነ ለሲት ዮመተ ምን አጅል ናይኩም ምን አጅል ሕሽመትኩም አዝም ምነ ሌክ እንዲኮን፣ አብ እደይ ገጽ ሐዛልኩ። አነ ለግሩሽ ምን በዲር እግል አላት ናይ ምህሮ አከይደ ለዐልኩ። ሐር ህዬ ነብደ ኖሰ ቀራር እንደ ነስአት፣ ከፎ ተላጀት ትትዓወል። ሪሻይ፣ ሪሻይ ሰብር ውዴ። ለጋር በስ እግልዬ እዘምኖ ሰምዐነ ህሌከ። ወእሊ ግሩሽ ለእግለ መድረሰትነ ነአትፋግሮ ህሌነ ህዬ፣ አነ ኖሼ እግል ሓልፍ እካቱ ሰምዐነ ህሌከ ማሚ። ወለግሩሽ ለምስል ሰልመ ትብለ ህሌከ ህዬ፣ ምስለ እግል ንትፋሀም ዲባቱ። አዜ እንተ እሊ ጋር በስ እግልዬ አብሕቶ። በዝሐ አቡየ ሐዳር፣ ሕነ ኩል ዶል ንትበአስ ወእንቱም ተተዓሩ፣ አትዓብናኩም ምስልና። ዮም በስ ሐቴሃ ትግባእ። አይወ። ያ ሕጻን፣ ያኒ እት እዴነ ግባእ እብለከ ህሌኮ ማሚ። እት እዴነ ግባእ፣ ስብሓንላ ቃድር። እሊ ያኒ ሺእ በሲጥ ቱ። አደ በስ እንተ ሼጣን ዓውዝ ወሽቁልከ ጊስ። ሳልማ እኮይ ረከብኪ ሪሻይ መረ ሓርቅ ሀላ። ወብእድሄ እግል እተ ዲባቱ ልብል ሀላ። ወአብ ሕሴን ለአትሓልዩ። ከመይ ደ መስለካ ሐልቶ? እንቲ እግል ምክል ምዕል ብእስኪ ተሓርቂ። እብ ዕያልከ አው እም ዕያልከ ሓረቆት ዝንብ ክምሰልቱ ተአምሪ ማሚ። ስምዒኒ ሐልቶ፣ አነ ሰልመ ቤቼ እምበል ተላጀት ክትጽናሕ፣ ሐረግ እተአምር እሊ ሪሻይ እግለ እሲቱ ለሃ ለአቀርድ እግላ ወኩሉ ረእሱ ኢልትበአስ ምስላኒ። እግልዬ ላኪን እብ ቅኑጽ ቀንጸ ዲብዬ። አነ አድግ ረቢ እግል እትሃጌ፣ ለእሲቱ ለዐባይ በኪተት ተ፣ ኩሉ ረእሱ ኢትሻረር ምስሉ። እንቲ ላኪን አደብኪ ራቀ በስ። ከአነ ሐልቶ መክረት እንተ ትብሊኒ ሌኪ፣ አነ መክረት አነ ደሐንቲ ሳምዐትኪ ሌኮ። ሐፋነት ምን ትብሊ አማንኪቱ፣ ሰኒ ሕፍን አነ። አማ ልብዬ ላቱ፣ ማሻአላ ወትባረከላ፣ ሐሊብ ጸዕዳት ክትአሚራ ልብኪ። ሐረ ህየኒ፣ ክፉእ ብእዴ አተ ዲባ ልብል። ሰምዒኒ ሌኪ፣ እሊ ህየኒ እሸረፍ መትዓዳይቱ። አነ ህዬ ወለት ሰብ አነ። ሳልማ ሰብር ውደይ። እተ አማን ላታ እንቲቱ ለኸልጣኒት። እትለ አያም እሊ አዳም እብ መዳርስ አጀኒቱ ለሀሙም እንደ ኢኮን፣ እብ ተላጀት ወመላጀት ኢልሀሙም በስ። ደሐን ደሐን እንቲ ሳምዓም ክሌና። ምሽክለት አለቡኒ። وين يا شيخ؟ أهلاً، كيف الأخبار؟ كيف الحال؟ تمام. وين أنت بس لا تفكر ولا تتليك الأيام اللي. يا أخي اللي يا ملي خلي على الله. يا أخي أشقالات بس خلاص، ولا مبلي ጠገብ አነ ብለካ። እሊ ያም ለሉ ንሰክብ ነብር ነበርና እግሉ ግን ዓውድ ሽቁል ማሻአላ ወትባረክ አለ ርኩብ አለ። በስ። መለ ውላላ ማሕበርነ ኩሎም እንደ ነዘመው፣ እግል ሕጉዛም ወውላድ ሸውሀደ አላት ምህሮ ለገብእ፣ እግሉ ግሩሽ አትፋገርነ። ወበስ ስሜትከ ላተ እተ ተበረዓት ይርኢክዋን። ናይ ምን ተበረዓት እያ? ያረይ ተበረዓት ወሊታት ሀለ ምን ገብእ፣ ሕውካ በስ እት ሰልፎም እንዲኮን እት ደንጎባሆም ይትሰዩ እግር አለ። ያረይ በስ እቤ ሌጠ ኢኮን እንተ ባም ብዕዳም ፋልከ በስ ሰኒ ያለ ሼከሱ። ከሚት እሎ እቤ ሐዳር ለስሜቸው አዝመ ምነ። ጽናሕ ጽናሕ ፋህምኩ ክሌኩ። ያኸ ክመ ዐመልየት ለናይ ዐሚ ክሜል እለ እግል ልውደእ እቸ ለሐዘ ለምሽ። ስምዐኒ ሼከ ሱቅ፣ በዳመ ተሐርቅ ወጨጭ ትብል አደብከ እስነ። ሐረ የኒ ኩሎም ለጀማዐት ለዕብዳም ከማን ረኢከ እሊ አትባደዮ ሰበት ላምደ ኬን በልዉ ልብሎ ዐለው። ናይ ሚ ቱ ፋሌ ሰኒ ያላ ንፋል እኩብ ዲብ አነ ፉቀት ባጥ ያ ወለድ። አነ ሄኒ መብድያይ ክምሰል አነ ወሐዋን እብ ፍዕል ግለ ርእዮም ቱ። እንተ ላኪን እሊ ንቁስ ለናየ ወሊታት ህገጊት እንደ እሉ ረፋዕከ ከእሰሪ ኣይትስዕን ሰማዕኒ ሌጋ። ፉቀት ባጥ። ካነ ለሰማዕና ተመለይ። ያ ትመለይ ያ ሰኒ ይሰምዕን እንተ። ስምዒና ሓልቶ። እብለ ሓለት እላ፣ ምስል እሊ እናስ እሊ ኩሉ ርእሱ ግንትናበር ኢንቀድር። ኖሱ እናስ እብለክ ሌኮ። እብ ሩሽ ተል ወልትነተል ምስል እሲቱ ልብል ገብአ ምገብእ፣ እልበስ አሻይር ናይ ሕውናቱ። ለሐዋን ህቱ ይመስል እቺ አነ። አብ ዕያልኪ ሸሪክ ሐያትኪ ቱ። ላዝም እግል ትስምዕዩ ወእግል ተሐሺሙ ወጅበኪ። ወህቱማ ክማ እንተ ሊሃ በስ። ዐለይከ ለአዘ ሐልቶ። ምን ቤቱ እንደ አዝማ፣ እግል አጀኒት ጸሩ፣ አላት ናይ መድረሰት እግል ልዛበ ሰኔት ተአላ። እለ ሕልብየ ውዳይ ስንቱ፣ ወእግል ሰኔት ለወዴካሃ ዝያደት እንደ ገብአት መጻካ። ምን ሪሻይ ዝያደት ይርኤና። ዲማ በስ እጨንገር ነብር ኢና ሰማዕኬኒ። ማለት ኢኮን ዲበልኒ። እለ መን ትለተስል ዲብ ሄለ። ይቡኪ ሐልቶ፣ አቡይ ሐዳር ዘበጥ ዲብ ሄላ። ንርት ላኬን እንደ ቤላት መሰል ሚ ደይት ከበቱ። እብ ክል ሀድጎ ኣለዉ። ጊስዮም ሐተ ይልብሉኪ። ገይሶም ሐተ እንት ብታለይ ምስል ንጊሶ። ተሌ፣ ከፈ ተሌ ኮ። አላ ሳልማ እግል መ ትትከበተኒ ህሌት ያ ጀማዐ። አኪድ፣ አኪድ፣ በስ እለ እሲት፣ እለ እሲት፣ እሲት በኪተት ኢኮን። ዲመት መሻክል ትነብር ያ ጀማዐት አልኬር። እንደ ዜመ እግል እዝባጥ እተ እግለ ጀርበ ምግል ኢዴ። ሰኒ ጸብሐም አቡየ ሐዳር። መርሐባ፣ መርሐባ ሳልማ ሰኒ ጸብሐም። ሚቱ መለ ያነ በያት አንሐ፣ በያት ሐልወሽ ክንሰር ጅዋ ጸንሐኪ። እንሰር ምስልየ ጅዋ ትትሃጀክ ዐለት። ካንሰር ህሌት ምን አመስል አነ ያነ ጋጽ ሕድመ ሚ ወዴክዎ። ስምዒ እስከ ይሄ። እንቲ ልብእስኪ ሚ ወዴኪ። ዮም ያኒ ክቱር ልእለ አትሐራቅክዩ፣ እሊ ሕጻን ሰኒ ቀድባን ዲብ እንቱ መጽኤኒ ሳምዕ ህሌኪ። እዚ ህዬ ያኒ ዐደድለ ጀኣረትኪ፣ ለግሩሽ ልእለ ከረ ምስልኪ እለ ግትሕብዒ ምኑ አስተብዴኪ። እሊ ዋላ እምርኪቱ ግትአሚሩ ለህለ እግልኪ፣ ግተሕተሪሙ ወግተሐሺሙ ወጅበኪ። እሉ እሉ ትወደ ህሌኪ ግለተል አደብ ህዬ ዲብኪ ኢኮን፣ ዲብ ጅነ ንኡሽመ ያኒ ሰኒ ኢኮን። አብ ሕሴን፣ አብርዶ እግላ፣ ትትባእሰ ህሌኩም ዋላ ተትዓሩ? እትባእሰ ህሌኮ ሆ፣ እትባእሰ ህሌኮ። ሚቱ ለመሻክልኩም በሊ ህይ። አቡየ ሐዳር፣ ሕና ሐበቴን ግሩሽ ካርያም ዐልነ። ተላጀትነ ከርባኒት ሰበት ህሌት ተላጀት እግል እዛቤ ቱ ቤልኩሁ። ህቱ ላኪን መድረሰት ተአነብት ሰበት ህሌት አላት ምሮ እግል ንዛቤ ቱ ቤሌኒ። ሐቆመ አላት መድረሰት እግል ልዛቤ ለሐዘ ህለ አፎ ኖሲ ይሰለፋ። አነ ቤቼ ትከሰኒ ወቤቼ ትቀርበኒ። ስምዒ ህይ፣ ስምዒ። እንቲ ያኒ እሊ ብእስኪ እግል ልሽነን ተሐዝዩ ሚ እግል ልድነን? ያኒ ኬፍ ልግበእ፣ ምራድ ልግበእ። እግል ልሽነን ተሐዝዩ። አባይ ልድነን ሪሻይ ገርበል። ንእሽተ ህዬ እብርዶ ለምገእኩም ቱ። ስምዒ ሳልማ፣ ስምዒ። እሊ ሪሻይ ሕጉዛም እግል ልስዴ ወውላድ ሑሁ እግል ለዓውን ዋጅብ ምን ዋጅባቱ ቱ። ትሰምዒነ ህሌኪ? ሐሬ ዲብ እሊ ወክድ እሊ ተላጀት እግል ሚ አትሐዜት? ወአስመረ ኖሳ ያነ ግርሐ ተላጀት ተማሚ። እሰልፍ መናጊእ ናይለ መድረሰት እሉ ትደቢእ። ወሐቆሁ ደፈእ እንደ ትቤ ተላጀትከ ትዛቤ። እንቱም ያኒ ተሐዋዊን ትትበእሶ ወተእክተልፎ ህሌኩም። ሰሚዕነ ህሌኪ? አቡየ ሐዳር ላይለ መድረሰት ሰበት ሑድ ቱ፣ አፎ ኢልትሰለፍ እግሉ እብል ህሌኮ አነ። አባዩ እግል ሰሉፍ ለአምሴ። አሰልፍ ምነ ህሌት እግሉ መናግእቱ ደብግ አደአምኪ፣ እንቲመ መረ ጸንዐኪ በስ። አማናቱ እም ሕሴን። ስምዒ ሰልመ ወለቺ። እሊ ወክድ ለዲቡ ህሌነ ወቅት ናይ ተሳጂል ናይ ጠለበት ወቅት ምህሮ ቱ። ሰሚዕነ ህሌኪ? እትሊ ወክድ እሊ ህዬ አላት ናይ መድረሰት ወድቢዘ ለአትሐዜ። እሊ ሕሳብ እሊ ህዬ ዮም እንደ ኢገብእ ቀደም ሰለስ ሸሀር እግል ትሕሰብ ዲቡ ወእግል ትረትቦ ወጅብ። ደረሳይ ህዬ ሻንጣት ግርም ወአላት ምህሮ ሰኒ ለአትሐዝዩ። ሐዋጂከ እንደ አጽንሐከ እሉ ግትትበእ ብከ። አዘ እንተ ከፎ ትረክበ ህሌኪ፣ ስብሓን አላህ። አቡየ ሐዳር፣ ለቤት መትወላበ አባክ እባክ እነ ወዴኮ። አዜ ደሐን ተ መሽክለት አለቡኒ። ሳልመ ሕልብየ። አዘ ሪሻይ ሳልፉ ልድፋዕ ወአላት ምህሮሁ ልዛቤ። ወተላጀት ህዬ ሐር ትዛባዋ። ወሕናመ ህዬ እንሰዴኩም በስ። እንሻአላህ። አይወ አማናቱ እም ሕሴን፣ ሰልመ፣ ልብ ውደይ ወረቢ ፍርሂ። እሊ ብእስኪ ቁልብ ኢትግብኢ ዲቡ ጣየቡኪ። አዘ ወቅት ምህሮ ቱ። ናይ ምህሮኩም ውደው። ወለ ወቅትለ ምህሮ ከምሰል ሐልፈ ወተሳጂል ህዬ፣ አነ ኖሽ ሀይበኩም ግሩሽ ወተላጀትኩም ትዛበው። ወብራሐት ሀይቡኒ እግልዬ፣ ሰሚዕነ ህሌኪ? አደ ስምዒነ መላኢከት ትስመዐኪ እንሻአላህ። ከላስ ደሐን ሰኒ አቡየ ሐዳር። አነ በስ ምን እዴኩም ኢፈግር እንቱም ለቤልኩመ ትግበእ። ላኪን እሊ ሪሻይ አቡየ ሐዳር። እደየ እባ እግል እሰረፍ እታ ትብል ዐለ። አነ ሐረ ምን ሻርዕ ራክብየ ኢኮኒን ወለት ሰብ አነ። ያይ ወለት፣ ያይ ወለት አፎ አፉኪ ጸብጢ። እለ ህግየ እለ ህዬ ምን አየ ሰምዐክየ? ሰማዕክዋ አቡየ ሐዳር። ኢትሐከማክሚ፣ ኢትሐከማክሚ እብለኪ ህሌኩ። ሪሻይ ምንመ ልብለ መስኪን ናይ ሐሩቀት ገብእ። ሐተ ኢወዴኪ፣ ሰምዒነ ህሌከ አነ ኖሼ ህሌኮ እግልኪ። አዘ ምን እለ ቤትኪ ትገይሲ ወዐፌኒ ትቢሉ። ወህቱመ ህዬ አነ በስ ከለጡ ርፉዕ ህሌኮ። ሰምዒነ ህሌኪ ማሚ? ከላስ እንሻላ አቡየ ሐዳር ባረከላ ፊኩም። እግል ጊስ ቤት ደሐን አጽብሖ እየ። ከአናመ እግል እትለያ እላ ልብላ መእሙ። እግል ትትለያቱ? አይወ። ከከላስ እለ ምሽክለቶም ክርቢት ወለምበ ኢትግብእ ዲበ ሰምዒነ ህሌኪ? አይወ። ደገጊ። አይወ። ክም ዐባይ ምከሪ። ምኬሮ። መርሐባ ሼክ ሱቅ ለሸላል በዓል በርከት ወሐላል። መርሐባ፣ መርሐባ፣ አህለን ወሰህለን፣ አህለን ወሰህለን። መርሐባ ገዘዝከ፣ ዮም ምን አየ ወስከ ያ? አነ ምስል አቡየ ሐዳር ጸንሐኮ። በዲር እግል እውዓል ሓስብ ዐልኮ። ወአዜ ህዬ ልኡክ ሰበት ዐለ እግሉ አጊድ ከረ ቤሌኒ። ናይ ሚ ልኡክ ቱ? ውሽ እንተ በጠልካ፣ አቡየ ሐዳር ወአቡየ ክሜል ወኩሎም ለመሐበር አግሩሽ እንደ አትፋገረው እግል መድረሰትነ ምስል ጀዋቡ እግልዬ ሃይባሙ ህለው። ወሙዲር ናይለ መድረሰትነ ሀቦ ቤለውኒ፣ ወአነ ወኪል ናይለ መሐበር ኖሼ ህሌኩ። ከአዘ ብላከ ጠዋል እግል ትትከሬ ቱ ወለ ህሌከ? ኢኮን፣ እትሊ ስጉቱ ዐፍሽ ለልትቃደ ሀለ እግልዬ። አሃ። ተማም፣ ተማም። መለ ይስማዕኒ። ሐቆ በዐለ ለገአከ አናማ ንየት ናይ መትከራይ ዐለት እግል ዐድ እግል እብጻሕ ቱ ኬን። ወአዘ በስ ምስል መታሊት ህሌነ ቶ ቤኮ ገበይ ነሓብር በስ። ኢላቱ፣ ማሻአላህ። ሃጀግ ዲብ እምብል እግል ንጊስ ትዳለ በስ። ተማም፣ ተማም፣ አብሽር፣ ምሽክለት አለቡኒ። እስማዕኒ ያ ፈቃድኮ አርሃ። እለ ሰላዲ እተ ጂብከ ህሌት፣ በዝሕት ገአት ምን ገብእ፣ እንተ ተሉ ሱቅ ግትዛበእ ትብል ብዙሕ ግትትካለል ወትላፈፍ ትሰምዕ ሌከ። አዘ ለእቡ ትዛበ እንደ አፍገርከ ምና፣ ምስል ሕደጋ። ብዝሓም ሰፊሂን ዐለው ኢለአምሉጨ ምንከ፣ በር ምንከ። አግሩሽ ብዝሕታ፣ ወናይለ ዐድ ቃደዮተ፣ እትሊ ጂብ እሊ ትለ ሀላ። አዘ እንተ ጾርከ ለቅለል። ንስአምዬ ወዶል አተስል ዲብካ፣ ትለ ዐረበነ ዲብ ትመጽእ። ላ፣ ላ፣ አብሽር፣ ጠዋል፣ ጠዋል፣ ምሽክለት በላ ለብካ። ከጽና ባጋ ምስል ግንዲ። ሀያ፣ ተወከል። ያንተ ሃሽም፣ ከፎ ትረክብ ህሌከ በሊሀ። እለ አቡከ ክሜል አክትበት እግል ልዛቤ እግል ሚ ተሌካሁ? የጀማዕ፣ እለ ገበይ ለበ ትገይሶ ህሌኩም ራትዐት ኢኮን እብልኩ አነ። ስምዑ፣ ስምዑ፣ ሐዳር ልበልካ ቀቤና። ለዶል አክትበት ዛበው ከምሰል ቤልከና፣ አክትበት ንዛቤ ምን እቤሉ፣ እንቱም ሐበት ኢተአምሮኒ። አወል ምስለ ሙዲር ተሃገው እግለ እስእሎ ቤሌኒ። ወአበየ። ወአነ ዲብ ቤት እንደ ግስኮ እግል ነጃት ምን ሰአልኳመ ህዬ፣ አነ ሐተ የአምር ምንዬ ሃሽም ለሐይስ እሉ ትሰአሎ ቤለተኒ። አዳነ ምን ኢደ? ወሀከጀለ፣ ወሀከጀለ። እንተ ዲብ መን ትትፎጀጅ ህሌከ በሊሀ? ወላሂ ለዐዚም። አዜ ህዬ አነ አኺረን እነ ተትቃሽም ህሌከ። ወላሂ። ወምን ኩሉ ህዬ እግልዬ ወእግል ክሜል። ዐጃይብ። ሕነ ሐተ ቃውያም ሕነ እግል ተአምሮ ለሀለ እግልከ። እግልሚ ኢግስከ ምስል እለ አቡከ ከአክትበት ይአዛቤካሁ እብለከ ህሌኮ አነ። እብለ ገበይለ ጠይብ አነ ለክትበት ይዛበዩኒ። እንቱም አፍካርኩም ወኩሉ ሕሳብኩም ሰኒ ዐለ። ላኪን እብለ ገበይለ እግለ መድረሰት ሐበት ኢትነፈዐ። አፎ ኢነፍዐተ፣ አፎ ኢነፍዐተ። ሕነ ያዕኒ ተጋቢብ ናይ ምህሮ ወደረሰ ምንከ ወለዐል ነአምሮ እግል ተአምሮ ለሀለ እግልከ። ሰምዐነ ህሌከ? እንተ ተሀኬከ ወግቲጊስ ይሐዜከ እንዲኮን ሰበብ ብዕድ ኩሉ ርእሱ አለብካኒ። እተ ትወርከ ምን ልገር? ወርከ ምን ልገር? ላ፣ ላ፣ ና፣ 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 ሃሽም፣ ና፣ ሃሽም፣ ገሴ፣ ገሴ፣ ገሴ። ሐዳር፣ ብዙሕ ፍክረት ኢንሰምዕ፣ ምግል ይበለናቱ፣ ምኑ ንስማዕ። እሊ ሕጻን አየ ገይስ። እበ ማይሊ እቡ ጋርብ ሀለ በለት። ይብ ዕምርዬ ሐጭረኒ። እስከ ምን እን ጀዲድ ግል አተስል ዲቡ። ሀሎ ሼከ ሱግ፣ ረቢ ፍራህ። አያ ህሌከ፣ አያ፣ አያ፣ አያ። አዜመ ገፍለያ። ምኡዳን። ለማል ገርበ እቡ፣ አቡዬ ሐዳር ገሌ ሕረደኒ ቱ። በስ ዐድ ኢጊስ ወንዋዬ አዝቤ ከሐረ ላኪን ምን ልትረከብ ህዬ? ያ ተሐለልከ ጎማቼ ሔለተና ያ። ይባ፣ እሉ ኩሉ እንቱም ወድዉ ለህሌኩም ሰኒ ቱ። እግል መድረሰት ስድየት ወእግል መጅተማዕ ስድየት ሰበት ተ፣ አናመ እግል ሰኔ ተሐስብ ህሌኩ። ከአዜ ሕና ያዕኒ እንተ ለሺእ እሉ ተሐስብ ህሌከ እሉ እስእላነ። ሕነ እግል ረዛቆት ናይ እለ መክተበት ቱ ኩሉ ለለዐል ወተሐት እንብል ህሌነ። በስ። አይወ። አወል እግል መድረሰት እግል ንስተን ሐዘ እንደ ህሌነ ያ ጀማዐ። አወል እግለ ሙዲር ናይለ መድረሰት ወለ ጅማዐቱ በህለት ክምሰል ለጅነት ናይ ዋልዴን እግል ነአፍህሞም ሀለ እግልነ። አዜ እግል መሰል እለ አክትባ ለሕነ ለዛቤናሁ መምክን ዙብያሁ ምን ለዐለ ሄኒ። አው ሄኒ በዳመት አክትበት ታብሌታት ለአትሐዝዮም ምን ለዐለ፣ አው ኮምፒተራት ለአትሐዝዮም ምን ለዐለ ሄኒ። ተጋቢብ ወመጋድዕ ናይለ መድረሰት ኖሶም ሰበት ለእሙሩ፣ ሕነ እተ መዲር እንደ እተሰልና፣ ከአይ ለእወድየ ሰዳይት እብ ገበይ እግል ትግበእ እብል አነ። እስተይ። እስተይ፣ እስተይ፣ እስተይ። ስብሓን፣ አማን ተለ ወላ። ስብሓን ሐዳር። አነ እለ ህግየ ሃሽም፣ በስ አማን መስል ይችል። አማን ተዕቢ። አይወ። አማን ተዕቢ ክሚል። ሕነ ያዕኒ እምበል ቀልብ ላጼሕ አምር መዘን ደብነ። ህቱ ላኪን ትርእዮ ህሌከ ክሜል ምን ዔማት ናይ አምር እንደ ትበገሳቱ ለልትሃገ ሀለ ለሕጻ። አባኑ ሀለ። አማንካቱ። አይወ። ከዘ ሐዳር። ምን ይዘ፣ ምን ይዘ? አዘማ ጎማት ከለሰት ክሜል፣ ጎማት ከለሰት። በስ ኩሉ ለሺ ዲብከ ሀለ ሃሽም። ረቢ ልስዴከ እንሻአላህ። ተማም፣ ተማም። ከጠይብ አነ ዘ ለሙዲር ናይለ መድረሰት ዲብ እግል አተስልቱ ወክምሰለ ንየቱ ለህቱ ለቤላየ ግኒዲ። ሰኒ ወዴከ። ሰኒ ወዴከ። ከላስ ጠይብ፣ አነ ዘ ምነ ዱካን ከርት እንደ ዛቤኮ ዲብ ሞባይሌ እግል አቴቱ ወእተ ሙዲር እግል አተስልቱ ለህሌት እግል አስለኩም። ረቢ ልስዴከ። አይወ። አገረም፣ አገረም ከሬከ። ምኮር፣ ምኮር፣ ምኮር። እለ ዲበ ለጀሬት በናት፣ ሓለት ይኮን እለ ዲበ ገበት። አቡየ ሐዳር፣ አነ ዘመትኮ፣ ደም ተሐለብኮ፣ እናስ ኢገብአኮ። ምንኮር። ገሰስከ ያ፣ ገሰ። ላ ሐውለ ወላ ቁወተ ኢላ ቢላህ። ገሰ እንደ ትገሰ፣ አዑዙ ቢላሂ ገሰ። ሚነ ሸይጣን ረጂም። ገሰ ሰልም። ላ ሐውለ ወላ ቁወተ፣ ሱብሓነላህ። መጀሬትትከ ያ። አነ ዘመትኮ በስ፣ አነ ዘመትኮ። ሸይጣን ዐውዝ፣ ገሰ፣ አስተግፍር፣ ገሰ ብለከ ሌኮ ኢተአተላሌ። አየ። አቡየ ሐዳር፣ ሰድቀት ውደኒ፣ አነ ባሕ ገእኮ። ኬን በለኒ፣ አከጀህ ገብኦከ አነ። ያ ወለድ፣ ያ ወለድ፣ እንተ ከፎ ትረክብ ህሌከ? አወል ለመውዱዕ ህድእ እንደ ትቤ እሉ አፍህመና። ሐሬ ሕነ ያዕኒ ወእንሳድቀከ ወነሐድገከ። አይወ፣ አማኑቱ። አብሽርከ፣ አብሽርከ። አማኑተ። ሕነ ሌነ ምስልከ ምትገብእ ሌከ አርሃማቲ። አቡየ ሐዳር፣ ማል እግሉ ሀብኩምኒ፣ ሸከ ሱግ ገርባቡ፣ ወተለፎኑ ራፍዕ የህላኒ፣ ምክራይ ቀዌ፣ ምክራዩ። ላ ኢላሃ ኢላላህ መሐመድ ረሱል። አዜመ ትለከፈ ዲብከ ተረክ ቤከ። ሱብሓነላህ ቃድር። አርሃ፣ አክረብካና ወአክጀልካና። ለግሩሽ ምን ሀቡተ ቤሌከ? ዐድ እገይስ ሰበት ህሌኮ መታሊት ህሌና ቤለኒ። ወለግሩሽ እግል ይስረቀ ምንከ ጎርየ እግል እውደየ ቤለኒ። ወአነ ሄኒ ደመንኮ ከብክዎታ። አሃ፣ ክናተ ለሓለ። በው፣ በው፣ በው። እግል ዜምተ ሀብከሃ። እሊ መን ግሩሽ ዘይቡ። አዜ ይኸው። በስ ምነ አካን ዲበ ይሀላ እንደ ግስነ ነፍግሩ በስ። ሐቶ ዶል፣ ሐቶ ዶል ክሜል ሰብር ደው ሱብሓነላህ ቃድር ይትርበሹነ ያኺ። እሊ ሕጻን ማልነ እቡ ይበዴ። ወናስኡ ሀላመ ምን ገብእ፣ ያዕኒ እግል ዶሉ ዲብ ገለ ዐፍሽ እግል ሊደዩ እንደ ቤለ እንዲኮን፣ ማልነ እቡ ይበዴ እሊ ሕጻን እሊ። አዜ ሕነ በስ ህዲእ እንደ እንበስ ሰምዐነ ሌከ ማሚ ክሜል። ኖስነ እንደ ግስነ ንፈትሾ። ወለ ጀማይዑ እሉ ንሰአል። አዜ በስ እምበላ ሐል አለብነ። ክብደውነ ያኺ። ክብደውነ በስ። ኢጊስ። እሊ ቱ እሊ፣ እግል ይህረብ እግል እክረፉት ወለ ጠራት ለዜምታይ። ሰብር ደ ሰብር፣ ሰብር አወል ንሰሉ። ሰላሙ ዐለይኩም። ሰላም ዐለይኩም። መርሐባ ዐለይኩም ሰላም። መርሐባ አቡየ አርሃ። መርሐባ አማ ሐዳር። ዮም ለማል እግሉ ዘመት ከምኔ አምጾ እለ ሞረበት ደምቀት ከግል እክረ ዲብካታ። አሃ። ሼኽ እሱ፣ ሙዲት ተለግለ ወዴካና። ስማዕ ይሃ። አድሕን ሀገጊት ብዙሕ ኢንሐዜ። ለማል እሉ ናሰሌከ ትል አዴነ ትከርዮ፣ ምቦሊስ ንሰልመከ ሕነ። አነ ሰራቂ አነ ወዜምታይ ከቦሊስ አመጽኡ እግልዬ። ክርሲኩም ሐጦ ያኸ፣ ምትገብእ ሌኩም መጋሲትኩም ሐጦ። አነ ላኪን ኦሮ ሰአል ብዲቤ እሉ እግል እሰአለኩም ቱ ልብሎ ሰዬ። አነ ምን መልህያምዬ ወስናቼ ወሐውዬ ምነ ማላ ተበረዐት እግል መ አትረፍኩኒ። በዐል ዘማቴ ወአስባዳይ እግል ምን ንሰአሉ ህሌና? አይዋ። ኢስኤና እትከ ክበ ወዴናካ። ኢስኤና እትከ ኩሉ ረእሱ። ላ፣ ላ፣ አነ አኖሽኩኒ ወቀበብኩኒ። አነ ሄኒ ሐቆ ኢስኤኩኒ እተ ለይትስኡኑ አካን ጻንሕኩም ህሌኩም። እሊ ማል ምን አርሃ እንድ እምር አትረፍኩ። ሐቴ እግል ኢልሰረቅ ምኑ። ካልአይት ሄኒ ጀማዓት ናየ ምን እሊ ተበረዓት እግል ልትረፎ ለኢለሐዙ እግሎም እንደ ነዘምኮ፣ እንደ ወሰኮ እግል እንድኦትኩም ሰበት ሐዜኮቱ። አዜመ ሄኒ 10,000 ወሐተ ኮምፒተር እንደ ወሰክናሁ እዱሉያሙ እግልኩም ህሌነ። አወል እሊ ለሰላዲኩም ቱ። ወለ ኮምፒተር ሄኒ ናስር እሊ መለሀይና ዐረብየቼ ኖሸ በረዐኮ እበ ከህሌኮ፣ አነ ሄኒ ለለጅነት ኖሸ እንደ አብጸሐኮ እግል እብለሰ እንደ ሰበት ቤላ፣ ለኮምፒተር ምስሉ ካሪ ሀሌኮ። አዜ ለዐረብየትኩም ተጻዕኖ ወማልኩም ተባጽሖ በስ። ሐዳር። መለየት ራስና ከልዕ ሰበረ። ሼኸ ሱግ እተ ኢሴእነ አካን ጸንሔነ፣ ስብሓንላህ። አነ ላቱ ሐረብ በጭበጭኮ እንደ ኢኮን፣ በዲር ላቱኒ ዲብ እኪት ሲሁ የዐልኮኒ። አዜኒ አሰና ዲብ ሐዋኒት ኢጸንሐ። ሕውየ እብራሂም ሄይባይ ንዋይ ወደርህም። አይዋ። እግል ዐደ ወደለ ገረድም ወእፉሁ እብ ሕሽመት ለአዝም። ህስ በል እስኪ፣ ህስ በል። ህስ በል እንተ ብጭቡጭ። እግር ርሕከ እንደ ባጭባጭከ፣ ያነ እና ባጭባጭ ከማን። ባጭባጭ። ሼከ ሱግ ሰኒ ወዴከ። ዮም ላቱ በስ ያኒ ምዕል ጻዕዳ ሌጠ ወዐልከ። ምዕል ጻዕዳ ወዐልከ። አዳም ትወደ መስለከ ይበ። እሊ ማል እንደ ነሰእካሁ፣ እንተ ወእሊ አርሀ እንደ ግስኩም እግለ ሙዲር ናይለ መድረሰት እግሉ ትሰሉሙ። አማነ ሌከ፣ ሕነ እደ ሰብ ህዳይ ሰበት ህሌነ ዮመቴ፣ ኩሉ ረእሱ ግን ንትሐረክ ይንቀድር አነ ወክሚል። ያ ጀማዐት አልኬር፣ አወል አና ቀበብኩኒ ወተዐረድኩም እቼ ሰራሐ ኢጅበቼ አልአልበስኩኒ። ትግበእ አማን ዲኮን፣ አነ ገድም አበቼ እንቱም እታያግል ሒለፈኩም። ግረ አለ ሄነ አነ ሰልፍ አዳም ዲኮን ደንጎበ አዳም ለነቅሙነ አዳም ይአና ንግጠአምር። አዜመ እሊ ማል እሊ፣ ያኒ እንቱም ሓይሳም ወዐበይና ወሰብ ጋጽና ዲብ ህሌኩም፣ አነ መሕበር እንደ ወከልኮ እግል ኢጊስ እቡ ይገብእኒ። ኖስኩም እብለ መንኪነት ናይ ናስር አብጽሕዎ ወናስር ኖሱ እግል ልብለሰኩም ቱ። ለሰረረተ ሄኒ ክመ በዲርኩም አርሀ ኖሱ ለአብጽሖ ወደሐንኩም ወሰላም። ሐዳር፣ እሊ ሼኸ ሱግ ዘለምናሁ መስኪን። ወላሂ እኩይ ወዴናሁ። ሼኸ ሱግ፣ አወል እንተ ሳምሐና። ሕነ እኩይ ወዴናከ። ሐሬ ሐዳር፣ እለ ሰላዲ ርኤከ በስ፣ ለወዴከ እንደ ወዴከ፣ እንተ አብጽሐ በስ፣ እንተ ምን ጠበጻ ተሐይስ። ክሜል ሰኒ ህሌከ፣ ክሜል አማኑቱ። ሕነ ያኒ ዳኢመን በዲር እንተ ሳምሑኒ ትብለና ነብር ነበርከ። አይወ። አደ ላኪን ያኒ ህግየ አማን ወሃተ። ዮም በስ እንተ ሳምሐና፣ ሳምሐና ህሌከ። ዮም ሳምሐና። ወለ ግሩሽ ህዬ አነ ወእንተ ምስል እንደ ግስነ ኖስነ እግል ንሰልሞም ተ። ምን እለ ናይ ዮም ህዬ ክሜል፣ ውላድነ እግል ነአትቃልል ክምሰል አለብነ፣ ወእት ውላድነ እግል ንውሰቅ ክምሰል ብነ፣ ዐባይ መድረሰት ናስአም ህሌነ። ለትወለደ ህዬ አመል ይሐግል። ሕነ እት ውላድነ ዋስቃም ምን እንገብእ ክሜል፣ ክመ እለ ትቤ፣ ዮም እት ረአስነ ከልዕ ወኢትሰበረ። ከልዕ ወኢትሰበረ። ማዕሌሽ በስ። መርሐባ፣ መርሐባ፣ መርሐባ። ሳምሐና፣ ማዕሌሽ። ላ፣ ላ፣ العفو لله، العفو لله።